ኦሪት ዘኍልቍ ምዕራፍ 33። ወዝንቱ ውእቱ ማኅደሪሆሙ ለደቂቀ እስራኤል እምዘ ወፅኡ እምግብፅ ምስለ ኃይሎሙ በእደ ሙሴ ወአሮን። ወጸሐፈ ሙሴ ማኅደሪሆሙ ወአምጣነ ግዕዙ በቃለ እግዚአብሔር። ወዝንቱ ውእቱ ማኅደሪሆሙ ዘግዕዙ። ወግዕዙ እምራምሴ በቀዳሚ ወርኅ አመ 15 ለቀዳሚ ወርኅ በሳኒታ ፋሲካ ወፅኡ ደቂቀ እስራኤል በእድ ልዕልት በቅድመ ኵሉ ግብፅ። ወግብፅሰ ይቀብሩ ምውቶሙ። ኵሎ ዘቀተለ እግዚአብሔር ኵሎ በኵራ ለምድረ ግብፅ ወላዕለ አማልክቲሆሙኒ ገብረ እግዚአብሔር በቀለ። ወግዕዙ ደቂቀ እስራኤል እምራምሴ ወኀደሩ ውስተ ሰቆት። ወግዕዙ እምሰቆት ወኀደሩ ውስተ ጉታን ወአሐዱ ኅብረ በድው ውእቱ። ወግዕዙ እምጉታን ወኀደሩ ኀበ አፉሁ ለኤሮት ዘቅድመ ብኤል ሴፎር ወቅድመ መግደሎ። ወግዕዙ እምቅድመ መግደሎ ዘኤሮት ወዐደዉ እንተ ማእከለ ባሕር ውስተ ገዳም። ወኀደሩ ሠሉሰ ዕለተ ውስተ መገዳ ኤታም ወኀደሩ ውስተ ምረት። ወግዕዙ እምረት ወበጽሑ ውስተ ኤሌም ወሀለዉ ውስተ ኤሌም 12 አንቅዕተ ማይ ወ70 በቀልተ ተመርት ወኀደሩ ህየ ኀበ ማይ። ወግዕዙ እምኤሌም ወኀደሩ ውስተ ባሕረ ኤርትራ። ወግዕዙ እምባሕረ ኤርትራ ወኀደሩ ውስተ ገዳም ዘሲን። ወግዕዙ እምገዳም ዘሲን ወኀደሩ ውስተ ራፋቃ። ወግዕዙ እምራፋቃ ወኀደሩ ውስተ ኤሉስ። ወግዕዙ እምኤሉስ ወኀደሩ ውስተ ራፊድን ወአልቦ ህየ ማይ ዘይሰትዩ ሕዝብ። ወግዕዙ እምራፊድን ወኀደሩ ውስተ ገዳም ዘሲና። ወግዕዙ እምገዳም ዘሲና ወኀደሩ ውስተ መቃብረ ፍትወት። ወግዕዙ እመቃብረ ፍትወት ወኀደሩ ውስተ አሴሮት። ወግዕዙ እምአሴሮት ወኀደሩ ውስተ ራታማ። ወግዕዙ እምራታማ ወኀደሩ ውስተ ሬሞት ዘፋሬስ። ወግዕዙ እምነ ሬሞት ዘፋሬስ ወኀደሩ ውስተ ሌቦና። ወግዕዙ እምነ ሌቦና ወኀደሩ ውስተ ሊስ። ወግዕዙ እምነ ሊስ ወኀደሩ ውስተ መቄዶት። ወግዕዙ እምነ መቄዶት ወኀደሩ ውስተ አርሳፍር። ወግዕዙ እምነ አርሳፍር ወኀደሩ ውስተ ከሬዳ። ወግዕዙ እምነ ከሬዳ ወኀደሩ ውስተ መቄዶት። ወግዕዙ እምነ መቄዶት ወኀደሩ ውስተ ቀጣአት። ወግዕዙ እምነ ቀጣአት ወኀደሩ ውስተ ተሪት። ወግዕዙ እምነ ተሪት ወኀደሩ ውስተ መቴቃ። ወግዕዙ እምነ መቴቃ ወኀደሩ ውስተ ኤሴምና። ወግዕዙ እምነ ኤሴምና ወኀደሩ ውስተ መሱሩት። ወግዕዙ እምነ መሱሩት ወኀደሩ ውስተ በንያቅን። ወግዕዙ እምነ በንያቅን ወኀደሩ ውስተ ገድገድ። ወግዕዙ እምነ ገድገድ ወኀደሩ ውስተ ኤጤቤት። ወግዕዙ እምነ ኤጤቤት ወኀደሩ ውስተ ኤብሮና። ወግዕዙ እምነ ኤብሮና ወኀደሩ ውስተ ጋስዮን ጋቤር። ወግዕዙ እምጋስዮን ጋቤር ወኀደሩ ውስተ ገዳም ዘጺን። ወግዕዙ እምገዳም ዘጺን ወኀደሩ ውስተ ገዳም ዘፋራን ዘውእቱ ቃዴስ። ወግዕዙ እምቃዴስ ወኀደሩ ውስተ ደብረ ሆር ዘገቦሁ ለምድረ ኤዶም። ወዐርገ አሮን ካህን በትእዛዘ እግዚአብሔር ወሞተ በህየ አመ 40 ዓም እምዘ ወፅኡ ደቂቀ እስራኤል እምግብፅ በኃምስ ወርኅ አመ ሠርቀ ወርኅ። ወዓመቲሁ ለአሮን አመ ሞተ በደብረ ሆር 123 ዓመት። ወሰምዐ ከነአን ንጉሠ አራድ እንዘ ይነብር ውስተ ምድረ ከነአን አመ ይበውእ ደቂቀ እስራኤል። ወግዕዙ እምደብረ ሆር ወኀደሩ ውስተ ሴልሞና። ወግዕዙ እምነ ሴልሞና ወኀደሩ ውስተ ፌኖ። ወግዕዙ እምነ ፌኖ ወኀደሩ ውስተ አቦት። ወግዕዙ እምአቦት ወኀደሩ ውስተ ጋይ እንተ ማዕዶተ ደወሎሙ ለሞአብ። ወግዕዙ እምነ ጋይ ወኀደሩ ውስተ ዴቦን ዘጋድ። ወግዕዙ እምዴቦን ዘጋድ ወኀደሩ ውስተ ጌልሞን ዘዴብላቴን። ወግዕዙ እምነ ጌልሞን ዘዴብላቴን ወኀደሩ ውስተ አድባረ አባርም ዘአንጻረ ናባው። ወግዕዙ እምአድባረ አባርም ዘአንጻረ ናባው ወኀደሩ ውስተ ዐረቢሃ ለሞአብ ኀበ ዮርዳኖስ ዘመንገለ ኢያሪኮ። ወኀደሩ ውስተ ዮርዳኖስ ማእከለ አሴሞት እስከ አቤልሳሚሳጢም። ወነበቦ እግዚአብሔር ለሙሴ በዐረቢሃ ለሞአብ በኀበ ዮርዳኖስ ዘመንገለ ኢያሪኮ ወይቤሎ ንግሮሙ ለደቂቀ እስራኤል ወበሎሙ ናሁ ተዐድዉ አንትሙ ዮርዳኖስ ውስተ ምድረ ከነአን። ወአጥፍእዎሙ ለኵሎሙ እለ ይነብሩ ውስተ ይእቲ ምድር እምቅድመ ገጽክሙ ወደምስሱ ግብሮሙ ወኵሎ አማልክቲሆሙ አጥፍኡ ወኵሎ አምሳሊሆሙ አሰስሉ። ወደምስስዎሙ ለእለ ይነብሩ ውስተ ይእቲ ምድር ወንበሩ ውስቴታ እስመ ለክሙ ወሀብኩክሙ ምድሮሙ ርስተ። ወተዋረስዋ ለይእቲ ምድር ወተካፈልዋ በበነገድክሙ። ለእለ ይበዝኁ አብዝኁ ሎሙ መክፈልቶሙ ወለእለ ይውኅዱ አውኅዱ ሎሙ መክፈልቶሙ። ወለለ ዘበጽሖ በስሙ ይኩኖ ሎቱ ህየ። በበነገድክሙ ወበበአብያተ አበዊክሙ ተካፈልዋ። ወለእመሰ ኢያጥፋእክምዎሙ ለእለ ይነብሩ ውስተ ይእቲ ምድር እምቅድመ ገጽክሙ ይከውኑክሙ እለ አትረፍክሙ አሥዋከ ለአዕይንቲክሙ ወአሜከላ ለገበዋቲክሙ። ወይፃረሩክሙ በውስተ ምድር እንተ ውስቴታ ትነብሩ አንትሙ። ወዝክተ ዘኀለይኩ ከመ እግበር ላዕሌሆሙ እገብር ላዕሌሆሙ።